ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛନ୍ ଆପଣମାନେ? I Hope ବଢ଼ିଆ ଥିବେ। କୁଆଡ଼େ ନେଇକି ଯାଉଛ କୁହ ଫାଷ୍ଟ? ଏସିଆନ ମାର୍କେଟ ମାଛ କିଣିବାକୁ। ବାହାରିଲୁ ମାଛ ମିଆଁ ମିଆଁ ହବା ପାଇଁ। ମିଆଁ ମିଆଁ। ଆଉ ଏଇଟା ପହଞ୍ଚିଗଲୁ ଆମେ। ଆଉ ଆଜି ଏଇଟା ଆକ୍ଚୁଆଲି ୱାର୍କିଂ ଡେ ଥିଲା, ତ ଏତ୍କି ଭିଡ଼ ନିନ, ନହେଲେ ପୁରା ଗାଡ଼ି ଭରି ଯାଇସି ଏଠାନେ। ଏଇନେ ମାଛ ଏସବୁ ଭଲ୍ ମିଲସି, ତ ଆମେ ଆସିଛୁ ନେବାର୍ ଲାଗି। ଆଉ ବି ଜିନିଷ ମିଲିସି ଇନେ, ଯେନ୍ତା କି ଇଟା ଦେଖୁନ୍ ପଇଡ଼, ପଇଡ଼ ପାଣି ଇଟା କାଟିକି ପୁରା ଷ୍ଟ୍ର ଲଗେଇକି ବିକୁଛନ୍। ଇଟା ହଉଛେ 299 ପଡୁଛେ ଏଠାନେ। 299 ମାନେ ଇଣ୍ଡିଆ ଟଙ୍କା ଅନୁସାରେ 248-49 ଟଙ୍କା ପଡ଼ିଯିବା। ଆଉ ଏଇଟା ଦେଖୁନ୍, ଇନେ କରମଙ୍ଗା ବି ମୁଇଁ ଦେଖିଲି, କରମଙ୍ଗା ବି ମିଲୁଛେ। ଆଉ କନ୍ଦା, ଆଉ ଏଇଟା ସବୁ ମାନେ ବହୁତ ସାରା ଜିନିଷ ଥିଲା। ଆଉ ଏଇଟା ଦେଖୁନ୍ ଖମ୍ବ ଆଳୁ କେଡ଼େ କେଡ଼େଟା। ଆଉ ତାରପରେ ଏଇଟା ମିଟ୍ ସେକ୍ସନ୍‌କେ ଆସିଗଲୁ। ସେନୁ ଆମେ ନା ସବୁ ମିଟ୍ ରଖା ହେଇଥିଲା। ଆଉ ସେନୁ ଇଆଡ଼େ କଙ୍କଡ଼ା, ମାଛ ସବୁ ଅଛି। ଆଉ ଏଇଟା ଦେଖୁନ୍ ତ ଅକ୍ଟୋପସ୍, ଏଇଟା ଗୁଟିକେ ପଡୁଥିଲା 699। ଆଉ ଏଇଟା କଙ୍କଡ଼ା ଦେଖୁନ୍, ଜିନ୍ତା କଙ୍କଡ଼ା ଥିଲା ପୁରା, ଗୋଡ଼ ମାନେ ତାର ହଲୁଛି। ଏଇଟା ମୁଇଁ ଧରୁଥିଲି ଟିକେ, ତାର ଗୋଡ଼ ମାନେ ସବୁ ହଲଉଥିଲା ସେ ପୁରା। ଏଟା ବାନ୍ଧି ଦେଇଥିଲେ ଗୋଟେ ସୂତା ଥି, ଲାଲ ସୂତା ଗୋଟେ ଥି। ଆଉ ଏଇଟା ମାଛ, ଛୋଟ ମାଛ, ସବୁ ଭେରାଇଟିର ମାଛ ସେନେ ଥିଲା ଆକ୍ଚୁଆଲି। ଆମେ ମାଛ, ରୋହୁ ମାଛ ଆନବାର୍ ଲାଗି ଯାଇଥିଲୁ। ଆଉ ଏଇଟା ମାଛର ମୁଡ଼ ମୁଡ଼ା ପୁରା ଏଇଟା ସଫା କରିକି ରଖା ହେଇଛି ସବୁ। ଏଇଟା ବଢ଼ିଆ ଦେଖାଯାଉଛି। ବଟର ଫିସ୍। ସୁନ୍ଦର ଦେଖାଯାଉଛି ମାଛଟା। କଲରଫୁଲ ହେ। ଇଣ୍ଡିଆନ ମାକ୍ରେଲ। ଏଇଟା ହଉଛି ମହୁରାଳି ମାଛ। ସେଇ ଯୋଉ ମହୁରାଳି, ହଁ, ଲେଖା ହେଇଛି ମହୁରାଳି। ମାକ୍ରେଲ ଲେଖା ହେଇଛି ତାର, ମୁଁ ଏବେ ଦେଖୁଥିଲି ସାଙ୍ଗେ ସାଙ୍ଗେ। ଓଡ଼ିଶାରେ କଣ ଫେମସ୍? ଏଇଟା ସବୁ ବରଫ ଦିଆ ମାଛ ମାନେ ଥିଲା, ଆଉ ସେନୁ ଜିନ୍ଦା ମାଛ ମାନେ ବି ରଖିଛନ୍। ଆଉ ଏଇଟା ଦେଖୁନ୍, ଏଇଟା ପୁରା ପାଏନ୍ ଥି ରଖା ହେଇଥିଲା, ତ ଏଠାନୁ ଆପଣ ଚୁଜ୍ କରିକି ନେଇ ପାରବେ, ଆଉ ସେନୁ ଦେଲେ ସେମାନେ କାଟିକିରି ଦେବେ। ତ ଏଟା ଦେଖୁନ୍, ଗେଣ୍ଡା ବି ଅଛି, $10 ଅଛି। ଆଉ ଇ ସାଇଡ୍‌ଟା ଗୁଲି ମାନେ ବି ରଖା ହେଇଛେ। ଆଉ ଇଣ୍ଡିଆ ଟଙ୍କା ଅନୁସାରେ ଦେଖବ ବେଲେ ଏଇଟା 830 ଖଣେ ପଡ଼ିଯାଉଛି। $10 ଅଛି ମାନେ 830 ଖଣେ ପଡ଼ିଯିବା ବୋଧେ। ଆଉ ଇଟା ଜେଲି ଫିସ୍, କଙ୍କଡ଼ା ଭେରାଇଟି ଭେରାଇଟି, ଇଟା ସାଲମନ୍, ଇଟା କଙ୍କଡ଼ାକେ କଟା ହେଇକି ବି ରଖା ହେଇଛେ ଇଟା। ଏ ଦି ଜଣ କହୁଛନ୍ତି ଭଲ ଲାଗେ, ମୁଁ କହୁନି। ମୁଁ ଏ ମାର୍କେଟକୁ ଚାରି ପାଞ୍ଚ ଥର ଆସିଲେ ମୁଁ ମାଛ ଫାଛ ସବୁ ଛାଡ଼ିଦେବି। ଅକ୍ଟୋପସ୍, ଅକ୍ଟୋପସ୍‌କୁ ବି ଖାଇ ପକଉଥିଲି। ଏଇଟା ଓଡ଼ିଆରେ କୋଉ ମାଛ କହନ୍ତି? ନା, ଜାଣିନି। ଏଇ ଯୋଉ ଛୋଟ ଛୋଟ ମାଛକୁ ଆମର କଣ କହନ୍ତି? ଆଉ ଘିନି ଘିନା ସାରଲୁ, ଆଉ ଏଇଟା ବିଲିଂ କରଉଛୁ, ତାରପରେ ଯିମା ଘରକେ। କଣ କଣ ସପିଂ ହେଲା ତମର କୁହ? ମାଛ, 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 ଆଉ କଣ ଆଣିଲି? ମେନ୍ ଟା ମାଛ। ଗ୍ରୋସରୀ ହେଲା ସପିଂ ଆଉ। ହଁ, ଆଉ ଫାଇନାଲି ଏବେ ଆମେ ଘରକୁ ଯାଉଛୁ ସପିଂ ସାରିକି। ଆଉ ଭିଡିଓଟା କେନ୍ତା ଲାଗଲା କହେବେ, ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରୁନ୍, ଆଉ ବହୁତ ସାରା କମେଣ୍ଟ କରୁନ୍। Thank you. Cloudy.